भाउज एत बेला हेलानी तुम एपर्यंत खाइबा बनै ना? हाँ मु एबे बनै दउची। मु पचारछि आज खाइबा बनेबा को कोन पे लेट होला? अलगा दिन तो शीघ्र बनै दउछ। कथा कौन कि दीदी सकाଳେ बासन धोଇବା ସମୟରେ ମୋ ହାତ କଟିଗଲା ସେଥିପାଇଁ ଲେଟ୍ ହେଇଗଲା। ମୁଁ ଏବେ ସାଙ୍ଗେ ସାଙ୍ଗେ ବନେଇ ଦେଉଛି। ଏତିକି ଟିକେ କଟି ଯାଇଛି ତମେ ତ ପୁରା ଗୋଡ ଉପରେ ହାତ ରଖି ବସି ଯାଇଛ ଏମିତିରେ ଖାଇବା ବନେଇବନି ନା କଣ? ଆରେ ନାଇଁ ଦିଦି ତମେ ଯାଇକି ବସିଥାଅ ମୁଁ ଏବେ ସାଙ୍ଗେ ସାଙ୍ଗେ ଖାଇବା ବନେଇକି ଆଣୁଛି। ହଁ ତ ସାଙ୍ଗେ ସାଙ୍ଗେ ଖାଇବା ବନେଇବା ଦରକାର। ଆଉ ମୋ ରୁମକୁ ନେଇକି ଆସ ତମେ। କାମ ତ କିଛି କରୁନ ଆଉ ଡ୍ରାମା ଦେଖ। अरे भाउज धीरे। अरे भाउज डरबार किछि नहीं मु तो तुम सब मजाक करूଥିଲି कौन मु तुम सब मजाक करि परिबिनी? दीदी खाଇବା चलो भाउज उठ मु काम कर दउची। ठीक है दीदी।